ອ້າວ ມາຟັງຜະຫຍາຂໍ້ຕໍ່ໄປເດີບາດນີ້. ຜະຫຍາມາແລ້ວ ຜະຫຍາມາແລ້ວ. ເຖົ້າແກ່ແລ້ວຈຶ່ງມາພໍ້ທີ່ໝາຍ, ຈວນຈັກມໍລະນາຕາຍຈຶ່ງມາພໍ້ທີ່ຫ້າງ. ເປັນພະຍາເຈົ້າຊ້າງເຈົ້າມ້າ ຍັງໄດ້ຍ່າງທາງຕີນ, ເປັນອິນພົມຍັງໄດ້ລົງໃຊ້ຊາດ. ຜະຫຍາເພິ່ນວ່າເນາະ. ເອົາອີກຈັກເທື່ອກັນນະ. ເຖົ້າແກ່ແລ້ວຈຶ່ງມາພໍ້ທີ່ໝາຍ, ຈວນຈັກມໍລະນາຕາຍຈຶ່ງມາພໍ້ທີ່ຫ້າງ. ເປັນພະຍາເຈົ້າຊ້າງເຈົ້າມ້າ ຍັງໄດ້ຍ່າງທາງຕີນ, ເປັນອິນພົມຍັງໄດ້ລົງໃຊ້ຊາດ. ແປວ່າຈັ່ງໃດນໍ ວ່າຕິ? ກະແປວ່າ ຄຳວ່າເຖົ້າແກ່ແລ້ວຈຶ່ງມາພໍ້ທີ່ໝາຍ ກະໄດ້ແກ່ເຖົ້າແກ່ແລ້ວຈຶ່ງຄ່ອຍຄິດໄດ້ໃນສິ່ງທີ່ເປັນປະໂຫຍດ, ຢາກເຮັດ ຢາກທຳ ຢາກສ້າງ, ແຕ່ວ່າມັນທຳບໍ່ໄດ້ ມັນເຮັດບໍ່ໄດ້ ເພາະວ່າມັນເຖົ້າມັນແກ່ແລ້ວ. ຄຳວ່າຈວນຈັກມໍລະນາຕາຍຈຶ່ງມາພໍ້ທີ່ຫ້າງ ກະໄດ້ແກ່ຈວນຈັກຕາຍຢູ່ແລ້ວ ຈຶ່ງຄ່ອຍຄິດທຳບຸນນັ້ນລະ, ແຕ່ວ່າກະທຳບໍ່ໄດ້ ເພາະວ່າມັນໃກ້ຊິຕາຍແລ້ວ ເບິດແຮງແລ້ວ ຄິດໄດ້ທີຫຼັງ. ເປັນພະຍາເຈົ້າຊ້າງເຈົ້າມ້າ ຍັງໄດ້ຍ່າງທາງຕີນ, ເປັນອິນພົມຍັງໄດ້ລົງໃຊ້ຊາດ. ອັນນີ້ກະໝາຍເຖິງວ່າວາດສະໜາຄົນເຮົາມັນບໍ່ທ່ຽງ, ດຽວກະດີ ດຽວກະຊົ່ວ, ດຽວກະມີ ດຽວກະຈົນ, ດຽວໄດ້ ດຽວກະຫາຍໄປ. ມັນກະຄືວ່າຍົດຖາບັນດາສັກນັ້ນລະ, ໄດ້ແລ້ວ ມີແລ້ວກະເສື່ອມໄປ, ກັບລົງສູ່ຄວາມເປັນຄົນທຳມະດາສາມັນທຳມະດານີ້ລະ. ນີ້ລະຄືຄວາມໝາຍຜະຫຍາບົດນີ້ເດີ ພີ່ນ້ອງເຮົາກະໄດ້ຢູ່ດ້ວຍຄວາມບໍ່ປະໝາດ. ພະພຸດທະເຈົ້າເພິ່ນກະຕັດບອກແລ້ວ. ອັນນີ້ເປັນຜະຫຍາພາສິດຂອງອີສານບ້ານເຮົາ, ຟັງໄວ້ ເອົາໄປພິຈາລະນາ. ເອົາລະ ຄລິບນີ້ກໍຂໍຈົບພຽງເທົ່ານີ້, ພໍ້ກັນຄລິບໃໝ່ເດີ. ສະຫວັດດີເດີຄັບເດີ.